गाई गोटे थिला सी नीति जंगल को चरवा जाए नीति जाए चरिकी जाके आसे पुणी जाके आसे यही जीवा आसिया चरिकी जाए घर को आसे पुणी जाए चरिकी आसे नीति माने जंगल को जाए चरवाई एमती चरिकी दिने संज होगला घर को आसवा जो बाहर संज होगला चरु चरु टाइम होगला सी जिते रास्तार आसला बेले गोटे बाघर हाबुड़ा पड़गला बहुत ही बौला को डर लगला बाघ को देखला मैंने जंगल राजा ना बाघ तेणुक बहुत डर लगला कौन कर बाघ हाबुड़ पड़ा किमिति खसिकी जीव कौन कर से उपायटा पांचला बौला गाई बाघ से कहला तू किए मो इलाका बाघ कहूँ बौला को तू मो इलाका किए तू कहीं मो इलाका को आसीचु बौला गाई कहला आज्ञा आउ कौड़िया घास देखिकी मत भारी लोभ लगिला मुझे खाइबा को आसती ये बाघ को हाँ तू ताले ये हुष्टपुष्ट होइचु मो इलाकार कौड़िया घास सब खाइकी तू सब हुष्टपुष्ट होइचु तेते आज मुझे खाइबी माने बाघ राजा कहूँ आज बौला को तेते आज खाइबी ये बौला गाई की कहूँ बाघ कहला तेते ये खाइबी बौला से बौला गाई मनर चिंता कला कौन चिंता कला ना ना ये केमिति मु खसबी बाघ हाबुड़ जमी मु खसबी ना से कहला आज्ञा आपण जदि किसी खाइबा मत कहते आपड़ से झरणा दांत फांत घसिकी सफा सुतर करके आसतु स्वाद जहाँ कौन हेले जाने ना नाई आ बिना अघसारे खाइले कौन स्वाद जाने बाघ से चिंता कला कौन चिंता कला ना नाई बौला जहाँ कह ठीक कह मु झरणा को जीवी झरणार जाके दांत घसिकी आसिकी तापर स्वाद चाखी गौला बौला गाई खाइला खाइला जिते खाइबी से स्वादटा चाखी बाघ कौन कला ना झरणा कूल को गला ये बौलार बोल मान कि झरणा को गला झरणार जाके तार से दांत फांत घसिकी रेडी करके आइला बेलू को बौला गाई कौन करी ना ये बाघ जिते पलैची आग मुहाई झरणा को बौला गाई से समय माइला तो डिया रड्डी करके भें भें कि माइला गाँ को डिया गाँ को सी जंगल आसूची आसिया पर राति होगला कौन कर गोटे गुंफा भितर बिखेड़े पशिगला बौला गाई गोटे गुंफा भितर पशिगला जिते बड़े गुंफा भितर पशिकी तार से आराम रहा किंतु सी जानी सेटा सिंहर गुंफा बोली बौला जानी सेटा सिंहर गुंफा बोली भीतर तो पशिची कौन कर भीतर जाके आराम कर शोची से समय पहुँचीगला किए ना सिंह राजा जाके पहुँचले बाघ ये बौला गाई जो गुंफार अच्छी सिंह गुंफार सिंह राजा जाके पहुँचले जिते बड़े सिंह राजा पहुँची गले देखले एड़े टीमा टीमा कर आखि बौला गाई अनौची अंधार किटिकिटी भीतर आखि जोड़ाक पूरा एडे एडे पूरा एकदम धड़ा कला डोला बुलेकी पूरा देखुची ये सिंह कहला अरे मो गुंफा भितर किए तो कहीं पशिचु मो गुंफा भितर कौन तोर कम था तेते आज मु खाइबी ये माने सिंह राजा कहूँ बौला गाई की किंतु बौला गाई पहुँची बोली सिंह राजा जानी ना बौला गाई कहला मु ये जंगल को नुआ आसी मो सिंह मानक मुझे गछ वृक्ष भांगिकी छिनचतर कर गोटे सिंगरे गछ भांगे आउ गोटे सिंगरे सब जंतु जुंता जेते बाघ सिंह हाथी समस्ते आसबे मुझे समय समस्त गोटे सिंगरे मारिकी पकई दिए आ तू कौन कहूँ मत खाइबू तू जा 10टा तो सांग साथी की खाली डाकिक आनु आहरी किसी तू सिंह भाई मानू डाकिक धरिकी आसबू ये सिंह ये कौन कला ना बौला गाईर बोल मान कि गला तार सी जा गला बुली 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 जिते सिंह खोजी खोजी सबू 10 जन को ठीक करी पाइलानी 10 जन ठीक कर नक 5 जन को ठीक करदेला सिंह राजा 5 जन आ 5टा सिंह को ठीक कला ठीक करिकी सेठू बौला गाई जो गुंफारे सिंह गुंफारे था से धरिकी आसला सिंह राजा धरिकी आसला जिते बड़े सिंह राजा आसिकी गुंफा सामने छिड़ा है समस्त ये बौला देखला कहला अरे सिंह मुझे कही ना 10टा तुम 10 जन होगी आसो बोली कहीं 5 जन आनीचु तू तो सांग साथी धरिकी आईचु नाई तेते आग आज मुझे खाइबी
ବଉଳା ଗାଈ କହୁଛି ସିଂହକୁ ତେତେ ଆଜି ଏଇକ୍ଷଣି ଖାଇବି ତେତେ ମୁଁ ଆଜି। ତୁ କାହିଁକି 10 ଜଣ ଧରିକି ଆସିନୁ? ତୁ ତୋ ସାଙ୍ଗସାଥି 5 ଜଣଙ୍କୁ ଡାକିକି ଧରିକି ଆଇଛୁ। ଏତକ ଯେତେବେଳେ ସବୁଯାକ ସିଂହ 5 ଜଣ ଯାକ ଶୁଣିଲେ ଗୋଟିଏ ଗୋଟିଏ କରିକି ଭାଗିଲେ। ବଉଳା କହିଲା ଏଠୁ ରକ୍ଷା ପାଇଗଲି, ହେଲେ କ'ଣ କରିବି? ମୋ ଛୁଆକୁ କେମିତି ନେଇକି ମୁଁ ଯିବି? ଯେତେବେଳେ ଛୁଆକୁ ବାହାର କଲା ଗୁମ୍ଫା ଭିତରୁ ଆଉ ନିଜେ ବାହାରିଲା, କିଛି ବାଟ ଯାଉ ଯାଉ ପୁଣି ବାଘ ହାବୁଡ଼ ପଡ଼ିଗଲା। ସେଇ ବାଘ ହାବୁଡ଼ ପଡ଼ିଗଲା। ଇଏ ବଉଳା କହିଛି, ବଉଳା ଗାଈ କହିଲା, ଦେଖନ୍ତୁ ବାଘରାଜ, ମୋ ପିଲାକୁ ମୁଁ ଘରେ ଛାଡ଼ି ଦେଇକି ଆସିବି। ମୁଁ କହିଛି ନା ତୁମକୁ ମୁଁ କୁଆଡ଼େ ଯାଇଛି? ମୁଁ ଏଇ ଜଙ୍ଗଲ ଭିତରେ ଏଇଠି ଅଛି ନା ନାହିଁ? ବଉଳା କହିଲା, ମୋ ପିଲାକୁ ମୁଁ ଛାଡ଼ି ଦେଇକି ଆଇଲେ ମୋତେ ତୁମେ ଖାଇବ ଆଉ। ବାଘ ରାଜା କହିଲା, ତୁ ମୋତେ ସେଦିନ ଚାଲାକ ବତେଇ ଏଇ ଗୁମ୍ଫା ଭିତରେ ପଶିକି ଆଜି ପର୍ଯ୍ୟନ୍ତ ଥିଲୁ, ହେଲେ ଆଜି ତେତେ ମୁଁ ଛାଡ଼ିବିନି। ବାଘ ରାଜା କହୁଛି ବଉଳାକୁ। ବଉଳା କହୁଛି, ବଉଳା ଗାଈ କହିଲା, ଦେଖ ବାଘରାଜ, ମୋ ପିଲାଟାକୁ ମୁଁ ଛାଡ଼ିକି ଗୁହାଳେ ଆସିବାଟା 3 ବାର ସତ୍ୟ କରୁଛି ତୁମ ପାଖରେ। ତୁମେ ମୋତେ ଖାଇବାଟା ଥୟ, କିନ୍ତୁ ମୋ ପିଲାକୁ ମୁଁ ଛାଡ଼ି ଦେଇକି ଗୁହାଳେ ଆସେ। ସେଇଠୁ ବାଘର ମନଟା ତରଳିଲା ଆଉ କହିଲା, ହଉ ଛୁଆଟାକୁ ଯଦି ବାଘ କହୁଛି, ବଉଳା କହୁଛି ଛୁଆଟାକୁ ଛାଡ଼ି ଦେଇକି ଆସିବ, ତାହେଲେ ଠିକ୍ ଆସୁ। ସେଇଠୁ ବଉଳା କ'ଣ କଲା, ତା ଛୁଆଟାକୁ ନେଇକି ଗାଁକୁ ଗଲା, ନେଇକି ଗୁହାଳେ ବାନ୍ଧିଲା, ଗୁହାଳେ ଛାଡ଼ିଲା ନେଇକି ଆଉ ଛାଡ଼ିକି କାନ୍ଦିଲା। ସେଇଠି ପିଲା ପାଖରେ ତାର କାନ୍ଦିଲା, କାନ୍ଦିକି କହିଲା, ଥା ତୁ, ମୁଁ ଯାଇକି ବାଘ ସାଥିରେ କଥା ହେଇକି ଆସିବି, ବାଘ ରାଜା ହାତରେ କଥା ହେଇକି ଆସିବି। କିନ୍ତୁ ବାଘ ଖାଇବ ବୋଲି କଥା କରିଛି ବୋଲି ବଉଳା ତା ଛୁଆକୁ କହୁନି ସେ କଥା। ସେଇଠୁ ଟିକେ ଚାଟି ଦେଲା ବାଛୁରିକି, ତା ପିଲାକୁ ଟିକେ ଚଟାଚୁଟି କଲା, ଆଖିରୁ ଦିଧାରା ଲୁହ ବୁହାଇ ଦେଲା ସେ ବଉଳା ଗାଈ। ପିଲାକୁ ସେଇଠୁ ଛାଡ଼ି ଦେଇକି ଆଇଲା ଆଉ। ଆସୁ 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 ବାଘ ରାଜା ପାଖରେ ଆସିକି ପହଞ୍ଚିଗଲା। ଯେତେବେଳେ ବାଘ ରାଜା ପାଖରେ ପହଞ୍ଚିଗଲା, କହିଲା, ବାଘରାଜ, ଆପଣ ମୋତେ ଏଥର ଖାଆନ୍ତୁ। ମୁଁ ଆସିଗଲି, ମୁଁ ସତ୍ୟ କରିଛି, ମୁଁ ଆପଣଙ୍କ ପାଖରେ ପହଞ୍ଚିବି। ବାଘ ରାଜାକୁ ମାନେ ବଉଳା କହୁଛି, ମୁଁ ସତ୍ୟ କରିକି ଯାଇଛି, ମୁଁ ଆପଣଙ୍କ ପାଖରେ ହିଁ ପହଞ୍ଚିବି। ଆସିକି ପହଞ୍ଚିଲେ ଆପଣ ମୋତେ ବାଘ ରାଜା ଖାଆନ୍ତୁ। ବାଘ ରାଜା ସେଇଠୁ ମନରେ ଚିନ୍ତା କଲା, ଆରେ ଇଏ 3 ବାର ସତ୍ୟ କରି ଯାଇଥିଲା, ଇଏ ଠିକ୍ ଲୋକ, ଠିକ୍ ବଉଳାକୁ କହିଲା, ଇଏ ବଉଳା ଗାଈ ହେଉଛି ଠିକ୍, ତା ପିଲାକୁ ଛାଡ଼ିକି ଆସିକି ମୋ ପାଖରେ ପହଞ୍ଚିଲା। ବାଘ କ'ଣ କଲା ନା ବଉଳାକୁ ଖାଇଲାନି, କହିଲା, ତୁ ଯା, ତୋ ଘରକୁ ତୁ ଯା। ବାଘ ରାଜା କହିଲା ବଉଳାକୁ। ବଉଳା ସେଇଠୁ ଘରକୁ ଆଇଲା, ଆସିକି ପିଲାକୁ ଚଟାଚଟି କରି କ୍ଷୀର ଫିର ଦେଲା, ଦେଇକି ବାଟରେ ବାଘ ରହିଲା ଜଙ୍ଗଲରେ। ବଉଳାକୁ ସେଇଠୁ ପିଲାକୁ ତାର ଚଟାଚଟି କରି କ୍ଷୀର ଫିର ଦେଲା, ବେଶ ଖୁସିରେ ରହିଲା। କିନ୍ତୁ ବଉଳା 3 ବାର ସତ୍ୟ କରିକି ବାଘ ପାଖରେ ଯାଇଥିଲା, କିନ୍ତୁ ସଚୋଟରେ ବଉଳା ଗଲା ବୋଲି ବାଘ ମନଟା ତରଳିଲା। ସଚୋଟରେ ଗଲା ବୋଲି ବଉଳା ଗାଈ ବାଘ ପାଖକୁ, କିନ୍ତୁ ସେ ସତ୍ୟରେ ଯାଇଥିଲା ବୋଲି ସତ୍ୟ ତାକୁ ମିଳିଲା। ନହେଲେ ତ ଯଦି ଇଏରେ ଯାଇଥାନ୍ତା ବାଘ ଖାଇ ଦେଇଥାନ୍ତା ବଉଳାକୁ। କିନ୍ତୁ ସଚୋଟରେ ଯାଇଥିଲା, ବାଘ ପାଖରେ ସଚୋଟ କଥା କହିଲା, ପିଲାକୁ ଛାଡ଼ିଲା ଗୁହାଳେ, ତା ପିଲାକୁ ଟିକେ ଗେଲ କଲା, ଚଟାଚଟି କଲା, ପୁଣି ବାଘ ପାଖରେ ଆସି ପହଞ୍ଚିଲା। ବାଘ ଖାଇଲାନି କାହିଁକି? କାରଣ ବାଘର ମନଟା ତରଳିଲା। ସତ୍ୟ ପାଖରେ ଯଦି ତୁମେ ସଚୋଟରେ ଯାଉଥିବ ନା, ତୁମକୁ କେଉଁଠି ଅସୁବିଧା ପଡ଼ିବନି, ସବୁ ସାହାଯ୍ୟ ସମସ୍ତେ କରିବେ। ବାଘ କ'ଣ ସାହାଯ୍ୟ କରିବେ? ସମସ୍ତେ ସାହାଯ୍ୟ କରିବେ। ସଚୋଟରେ ଯାଉଥିବ, ସଚୋଟରେ ଯାଉଥିଲେ ସମସ୍ତେ ହିଁ ସାହାଯ୍ୟ କରିବେ। ଆଉ ଯଦି ତୁମେ ଦଲାରି ଭଲାରି କରିକି କହିଦେଇକି ଯାଇଥିବ ଆସିବନି ଜାଗାକୁ, କେବେ ଠିକ୍ରେ ତୁମକୁ କିଛି ମିଳିବନି। କିନ୍ତୁ ବଉଳା 3 ବାର ସତ୍ୟ କରିଥିଲା, ବାଘ ପାଖରେ ପହଞ୍ଚିଲା, ବାଘ ତାକୁ ଖାଇଲାନି, ତା ହୃଦୟଟା ତରଳିଲା ଅଲା, କାରଣ ସତ୍ୟ କରି ସଚୋଟରେ ଯାଇଥିଲା। ଯଦି ଭିଡ଼ିଓଟି ଭଲ ଲାଗିଥାଏ, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିବେ। ରହିଲି, ନମସ୍କାର, ଜୟ ଜଗନ୍ନାଥ।